ଭାବୁଛ ନା କିଛି ନାହିଁ ଭାଇ ନାଇଁ ଏରା କାଣା ଗୋଟେ ଭାବୁଛ ନାଇଁ ନାଇଁ କିଛି ନାହିଁ କାଣା ଗୋଟେ ହେଇଛି କାଣା ଭାବୁଛ କଥା ନାଇଁ କହିବା ମୋତେ ଲୁକଉଛ କାଣା ଭାବିରେ ଭାଇ ନାଇଁ ନାଇଁ କାଣା ଗୋଟେ ତ ଲୁକଉଛ ମୋତେ ଆଜି ଗୋଟେ ଏନ୍ତା ଦେବି ମାନେ ସେ ଗାଁ କଥା ବହୁତ ମନେ ପଡ଼ୁଛି ଏଇଟା ତ ମାନେ ଛୁଆଦିନେ ଦେଖ ଆମେ କେନ୍ତା କରୁଥିଲା କେଡ଼େ ବଢ଼ିଆ ମାନେ ବନଘାଟକେ ଯାଉଥିଲା ବନଘାଟେ ଉଠୁଥିଲା ତାପରେ ଆମର କେଲିବାଡ଼ି ସେ କାଜବାଡ଼ି ଖେଲବାଟା କେନ୍ତା ଗୋଟେ ଦିନ ଥିଲା ଦେଖ ଭାଇ ମାନେ ନା କିଛି ଟେନସନ୍ ଥିଲା ଲାଇଫ୍ରେ ମାନେ କିଛି ନାହିଁ ଆଜିକାଲି ଦେଖ ଭାଇ ଯେକୌଣସି ଜାଗାକେ ଯିବୁ ମାନେ ମୋବାଇଲରେ ସମସ୍ତେ ବ୍ୟସ୍ତ ମାନେ ଆଜିକାଲି ଫ୍ୟାମିଲି ବି ଯେତେବେଳେ ଖାଇ ବସନ୍ ଲୋକ ମୋବାଇଲ ୟୁଜ୍ କରୁଛନ୍ ଆଉ ଆଜିକାଲି ଜମାନାରେ ଯେନ୍ ପବ୍ଜି ଗେମ୍ ପଳେଇ ଆସିଲା ଲୋକମାନେ ଏତେ ବ୍ୟସ୍ତ ରହୁଛନ୍ତି ଭାଇ କହିଲେ ନାଇଁ ସରେ ସେ କଥା ମନା ପଡ଼ିଯିବ ସେ ଦିନଟା ଭାଇ ଯାହା ବି ବସେ ଛୁଆ ଦିନ ଫେରି ଆସିବ ସେ ଯେନ୍ ଦିନଟା ଥିଲା ନାଇଁ ଆସେ କାହିଁ ଗଲା ସେଦିନ ଭାଇ କାହିଁ ଗଲା ସେଦିନ ତ କାହିଁ ଗଲା ସେଦିନ हे समय बयसकु मोर नेलो चोरे हे समय बयसकु मोर नेलो चोरे को सिंधु करे देलो लुचेई को सिंधु करे देलो लुचेई हे समय नेहुरा होछि हली मु करुछि मो पिला दिन मते दियो फेरेई मो पिला दिन मते दियो फेरेई हे समय बयसकु मोर नेलो चोरेई बेत माड़कू डरी बही बस्तानी धरी लुचिची केबे जाई आंबो तोटारे केबे नई पठारे हो पुरुणा खाता चिरी कागज डंगा करी भसेई देइछि मु बरसा ठारे घरे दांड दुआरे बोकु केते मिछ कहिछि खरा बेले लुचि आंब तोड़िछि चोरी करी पुणी धरा पड़िछि कान धरी उठ बस हेइछि हे समय नेहुरा होछि हली मु करुछि मो दुष्टामी दिन को दियो फेरेई मो दुष्टामी दिन को दियो फेरेई हे समय बयसकु मोर नेलो चोरेई
କିଛି ତ ଆମେ ନାଇଁ କରିପାରୁ ଆମେ ଯେ ନା ଇହାଦେ ଗୋଟେ ଏଜ୍କେ ପହଞ୍ଚିନା ସେ ଟାଇମ୍ରେ ଆଉ କିଛି ନାଇଁ କରିବ ବାକି ଗୋଟେ ଜିନିଷ କରିପାରମା ନା ଭାଇ ଆଜି ଗୋଟେ ଦିନ ଭାଇ ଚାଲ ସେ ଛୁଆର ଲାଇଫ୍ଟା ବଞ୍ଚବା ସିଓର ମାନେ ସେ ବନ୍ଧାଟେ ଯେନ୍ ଗାଧୁଥିଲେ ନା ସେ କେଲିବାଡ଼ି ସେ କ୍ରିକେଟ ଭାଇ ଗୋଟେ ଦିନ ତ ଖେଳୁମା ଆଜି ଗୋଟେ ଦିନ ଲାଇଫ୍ ଚାଲ ଭାଇ ଆଜି ଗୋଟେ ଦିନ ମାନେ ଛୁଆର ଲାଇଫ୍ ବଞ୍ଚବା ଚାଲ ଚାଲ ଛୁଟି କାଟିଛି ଗଛ ଉପରୁ ଖସି ପଡ଼ିଛି ବଢ଼ି ପାଣିରେ ମାଛ ଧରିଛି ବାଣ ଫୁଟେଇ ହାତ ପୋଡ଼ିଛି ହେ ସମୟ ନେହୁରା ହଉଛି ପଢ଼ି ମୁଁ କରୁଛି ମୁହଁ ଜିଲା ଦିନକୁ ଦିଅ ଫେରେଇ ମୁହଁ ଜିଲା ଦିନକୁ ଦିଅ ଫେରେଇ हे समय बयसकु मोर नेलो चोरे हे समय बयसकु मोर नेलो चोरे ओ सिंधु करे देलो लुचे ओ सिंधु करे देलो लुचे हे समय नेहुरा होची पढ़ी मु करुची मो पिला दिन मते दिया फेरेई मो पिला दिन मते दिया फेरेई मो दुष्टामी दिन को दिया फेरेई। हेलो फ्रेंड आम गोटे भिडियोटे बनईचु आउ जदि आपको पसंद लगी प्लीज लाइक करो कमेंट करो सब्सक्राइब करवाए नहीं भूलवे। थैंक यू सपोर्ट करूँ आउ बहुत मेहनत करके वीडियो बनईचु आउ आपको जब भल लगी प्लीज लाइक कमेंट एंड सब्सक्राइब। थैंक यू।